ໃນການກະທຳດີແມ່ນໃຜກໍຊ່າງ ເຫັນເຂົາໃສ່ບາດ ແມ່ນຄົນທີ່ເປັນຕາຊັງກໍຊ່າງ ພະຍາຍາມທີ່ຈະໂມທະນາໄວ້ ຄືຍິນດີໃນການທຳຄວາມດີຂອງເຂົາ. ແມ່ນບຸກຄົນຜູ້ນັ້ນທີ່ເຮົາເຄີຍຜິດກັນມາກ່ອນ ຊັງກັນມາກ່ອນ ມັນຊິເປັນເຄື່ອງລະງັບປະຕິຄະ ລະງັບປະຕິຄະແປວ່າອາຄາດແຄ້ນໃຈ ເຄີຍມີເລື່ອງບາດໝາງໃຈກັນໄປກ່ອນນັ້ນ ເລີຍເອີ້ນວ່າປະຕິຄະ. ຕັດຄວາມອາຄາດອອກໂດຍການຍິນດີໂມທະນາ ເຮັດດຸໆ ເຮັດດຸເຂົ້າ ດຸເຂົ້າ ມັນກໍລຶ້ງກໍຊິນ. ບັດນີ້ມັນຊິຄັດເລືອກເອົາສະເພາະ ແມ່ນຄົນຜູ້ນັ້ນຊິເປັນຄົນບໍ່ດີກໍຊ່າງ ແຕ່ວ່າເວລາເຂົາທຳດີຈັ່ງຊີ້ ເຮົາກໍເລືອກເອົາສະເພາະສິ່ງທີ່ດີ. ເຮົາຊິຮູ້ຈັກແຍກແຍະວິໄຈ ພິຈາລະນາແຍກອອກ ສິ່ງນີ້ຄວນ ສິ່ງນີ້ບໍ່ຄວນ ເຮົາຊິຮູ້ຈັກ. ການໂມທະນາບຸນນີ້ ການຍິນດີກັບຜູ້ອື່ນທຳຄວາມດີນີ້ ບໍ່ໄດ້ແມ່ນຂອງໜ້ອຍເດ້. ຄືສະຫາຍຂອງນາງວິສາຂາ ສະຫາຍຂອງນາງວິສາຂາ ກໍຄືວ່ານາງວິສາຂາເພິ່ນສ້າງວັດຖວາຍພະພຸດທະເຈົ້າ ເພິ່ນສ້າງອາຄານວິສາຂາລະມາຕາຈັ່ງຊີ້. ນາງອັນນີ້ລາວບໍ່ໄດ້ແມ່ນຄົນລວຍເນາະ ລາວກໍຄິດເຂົ້າມາໃນໃຈຂອງລາວ ເຮົາເປັນຄົນທຸກ ເຮົາເປັນຄົນຍາກ ເຮົາບໍ່ມີສົມບັດ ບໍ່ອາດສາມາດທີ່ສ້າງໄດ້ຂະໜາດນີ້. ໂອ້ ສາທຸເດີ ຂໍໃຫ້ຂ້າພະເຈົ້າ ຈົ່ງເປັນຜູ້ມີບຸນມາກ ຈົ່ງເປັນຜູ້ໄດ້ສົມບັດເຊັ່ນນີ້ ຂໍໃຫ້ຂ້າພະເຈົ້າໄດ້ສ້າງສິ່ງນີ້ສິ່ງນີ້ໄດ້ເຖີດ. ນີ້ເອີ້ນວ່າຍິນດີແລ້ວເດ້. ບໍ່ໄດ້ອິດສາ ບໍ່ໄດ້ລິດສະຫຍາອີ່ຫຍັງ. ກໍໃນເມື່ອວ່າຜູ້ຂ້າເອງນີ້ເປັນຄົນທຸກຄົນຍາກ ບໍ່ອາດສາມາດກະທຳໄດ້ ສາທຸນີ້ ສາທຸນຳອາຄານວິສາຂາລະມາຕານັ້ນແຫຼະ. ບັດນີ້ລາວຕາຍ ບັດລາວຕາຍ ວິມານທັງຫຼັງນັ້ນໄດ້ທໍ່ກັນກັບນາງວິສາຂານັ້ນ ນັ້ນແຫຼະ ໄດ້ທໍ່ກັນ ກໍເປັນຕາງຶດຢູ່. ພະອະນຸລຸດທະ ເພິ່ນໄປເຫັນ ເພິ່ນເລີຍຖາມວ່າ ເທບທິດາ ວິມານຂອງເຈົ້າຄືມາໃຫຍ່ແທ້ ມີສະບົວ ມີສວນດອກໄມ້ ມີເຄື່ອງປະດັບປະດາຕັ້ງມາກມາຍມະຫາສານ ເຈົ້າທຳບຸນອີ່ຫຍັງຄືມາໄດ້ເກີດຢູ່ສະຫວັນວິມານອັນຍິ່ງໃຫຍ່ຂະໜາດນີ້? ລາວກໍອາຍເດ້ ລາວກໍບໍ່ຢາກຕອບ. ແຕ່ວ່າດ້ວຍຄວາມພະຜູ້ໃຫຍ່ເພິ່ນຖາມ ກໍເລີຍໄດ້ຕອບວ່າ ຜູ້ຂ້ານັ້ນນະ ບໍ່ໄດ້ມີສົມບັດອີ່ຫຍັງຈັກອັນຈັກຢ່າງດອກ ພຽງແຕ່ວ່າອາໄສການຍິນດີ ເວລາພະແມ່ເຈົ້າວິສາຂາກະທຳຄວາມດີ ຜູ້ຂ້ານີ້ເປັນຄົນໂຈນ ເປັນຄົນທຸກ ເປັນຄົນຍາກ ແຕ່ວ່າມີຈິດນ້ອມໄປວ່າ ຄິດແບບໃດ ຄິດ ຜູ້ຂ້ານີ້ເປັນຄົນຈົນ ບໍ່ອາດສາມາດທຳສິ່ງນີ້ໄດ້ ຖ້າຜູ້ໃດກະທຳສິ່ງນີ້ໄດ້ແລ້ວ ຂ້າກໍສາທຸ ສາທຸ ສາທຸ ເນຍ. ບໍ່ວ່ານາງວິສາຂາຈະເຮັດຫຍັງກະຊ່າງ ປູກສວນດອກໄມ້ ຂຸດສະບົວ ຕັ້ງໂຮງທານຕາມຂ້າງຖະໜົນ ກໍແລ້ວແຕ່ ມີແຕ່ໂມທະນານຳນັ້ນ ເຫັນບໍ່ລະ? ມັນຄັນໄດ້ນີ້ ເພາະວ່າເຂົານ້ອມຈິດເຂົ້າໄປເດ້ ບໍ່ແມ່ນວ່າສາທຸເອົາຊື່ໆເດ້ ເປັນອອກຈາກຄວາມຮູ້ສຶກ ເປັນອອກຈາກຄວາມຮູ້ສຶກສຳນຶກຂອງເຈົ້າຂອງເລີຍ ໃນການໂມທະນານີ້ມີຜົນ ໂມທະນາແບບນີ້ນະ ບໍ່ແມ່ນຫຼຽວຊື່ໆ ແຕ່ວ່າຈິດບໍ່ນ້ອມເດ້ ຄວາມຮູ້ສຶກບໍ່ນ້ອມ ຈິດໃຈບໍ່ນ້ອມ ແຕ່ວ່າແຕ່ປາກ ສາທຸ ບໍ່ໄດ້ສ່ຳນັ້ນ ຮູ້ຈັກບໍ່ລະ? ມັນຄືຈັ່ງອັນຄ້ອນຄອດເຂົາໂພດ ມັນນ້ອມໄປເບິດຈິດເບິດໃຈເດ້ ເປັນຈັ່ງຊັ້ນ ແລ້ວຈັ່ງວ່າ ການໂມທະນານີ້ ການຍິນດີກັບຜູ້ອື່ນໄດ້ດີນີ້ ຂໍໃຫ້ເລືອກຄືກັນເດີ້ ຍິນດີສະເພາະສິ່ງທີ່ເຂົາໄດ້ດີໂດຍສຳມາທິດຖິ ໂດຍຖືກຕ້ອງ ໂດຍຊອບທຳເດີ້ ບໍ່ແມ່ນຍິນດີໃນສິ່ງທີ່ຜິດໆເດ້ ເຮົາມີສ່ວນຄືກັນ ເຫັນບໍ່ລະ? ນີ້ຕັ້ງແຕ່ອັນໂມທະນາທາງບຸນທີ່ມັນຖືກ ເຮົາກໍຍັງມີສ່ວນໄດ້ ບັດນີ້ຍິນດີໃນທາງຜິດ ເຮົາກໍມີສ່ວນຄືກັນ ມີສ່ວນຜິດຄືກັນ ນັ້ນ ເປັນຈັ່ງຊັ້ນ ເພາະວ່າທຸກສິ່ງທຸກຢ່າງອອກຈາກຈິດໃຈ ຄືຄວາມຮູ້ສຶກແທ້ໆເລີຍ ວ່າຍິນດີ ດີໃຈນຳເຂົາ ດີໃຈນຳເຂົາເຈົ້າເຮັດນະ ນັ້ນແຫຼະ ເປັນຈັ່ງຊັ້ນ. ພະອະນຸລຸດທະ ເພິ່ນກໍໄປທ່ຽວສະຫວັນນະລົກຄືກັນນັ້ນແຫຼະ ແຕ່ວ່າບໍ່ເນັ້ນອອກມາຄືພະໂມກຄັນລາ ເພິ່ນກໍໄປ ບໍ່ແມ່ນບໍ່ໄປ ເພິ່ນເປັນຜູ້ເລີດທາງທິບພະຈັກຂຸຊ້ຳ ຕາທິບນັ້ນເອງ ເພິ່ນເປັນຜູ້ເລີດທາງນັ້ນ ມອງໄດ້ໄກມາກ. ຕອນທີ່ພະພຸດທະເຈົ້າເຂົ້າສູ່ ອະນຸປາທິເສສະປະລິນິບພານນັ້ນ ກໍພະອະນຸລຸດນີ້ແຫຼະ ເປັນຜູ້ເບິ່ງ ເປັນຜູ້ນັບ ຟິບໆໆໆ ໝາຍເຖິງວ່າເພິ່ນສະແດງຂອງເພິ່ນຄືການອາໄລໃນຊານ ເອີ້ນວ່າຍານຂອງພຸດທະ ທີ່ບໍ່ມີຜູ້ໃດສະເໝີເໝືອນ 42 ແສນໂກດສະມາບັດ ເພິ່ນເຂົ້າອອກຄວາມເລັວຂະໜາດນັ້ນ ມີຜູ້ດຽວຮູ້ໄດ້ວ່າ ຄືພະອະນຸລຸດນັ້ນເອງ ຮູ້ໄດ້ວ່າຕອນນີ້ພະອົງເຂົ້າພະນິບພານຫຼືຍັງ? ຍັງ ຕອນນີ້ຍັງຢູ່ໃນສະມາບັດນັ້ນ ນັ້ນ ນີ້ ນີ້ ກໍວ່າໄປ. ນັ້ນແຫຼະ ຄວາມເປັນເລີດຂອງແຕ່ລະອົງ ແຕ່ລະອົງ. ການພາວະນາຂອງພວກເຮົາຄືກັນ ກໍບໍ່ແມ່ນວ່າຊິເຫັນໄດ້ໄປຄືກັນເບິດ ມີຄວາມສາມາດຕ່າງໆກັນ. ຄືສຸຂະວິປັດສະກະ ບໍ່ເຫັນຫຍັງ ບໍ່ເຫັນຫຍັງຈັກຢ່າງ ບໍ່ເຫັນແສງສະຫວ່າງວິບໆວັບໆຄືເຂົາ ບໍ່ເຫັນຜີເຫັນເປດ ເຫັນນັ້ນນີ້ຄືເຂົາ ແຕ່ວ່າເຫັນຄວາມຮູ້ສຶກຂອງເຈົ້າຂອງເອງ ລະທີ່ຄວາມຮູ້ສຶກຂອງເອງ ຄືອາສະວະຂະຍະຍານເດ້ບັດນີ້. ອາສະວະກໍອາລົມນັ້ນແຫຼະ ອາລົມທີ່ຂ້ອງຢູ່ ກ່ຽວຢູ່ ພັນຢູ່ ຄັບແຄ້ນຢູ່ ເອີ້ນວ່າອາສະວະ. ນີ້ລະຄວາມທີ່ເຈົ້າຂອງຂ້ອງກ່ຽວອອກຈາກຄວາມຮູ້ສຶກອອກ ອອກ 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 ປ່ອຍວາງນັ້ນເອງ. ການປ່ອຍວາງດ້ວຍຄວາມຄິດຍັງບໍ່ທັນຖືກ ແຕ່ວ່າການປ່ອຍວາງກໍອາໄສຄວາມຄິດນັ້ນແຫຼະ ແຕ່ວ່າຄວາມຮູ້ສຶກໄມ່ມີ ຮູ້ຈັກບໍ່? ບໍ່ມີຄວາມຮູ້ສຶກໃນສິ່ງທີ່ເຫັນ ໃນສິ່ງທີ່ເຫັນຄືຕາ ຫູໄດ້ຍິນ ຕາ ຫູ ຈະມູກ ລີ້ນ ກາຍ ໃຈ ທີ່ເຂົ້າໄປສຳຜັດ ໄມ່ມີຄວາມຮູ້ສຶກໃນຄວາມມີຄວາມເປັນໃນຫັ້ນ ບໍ່ມີເລີຍ. ນີ້ ໂຕນີ້ເປັນໂຕດຽວກັນທັງເບິດ ຊິເປັນແບບໃດກໍຊ່າງບັດນີ້. ວິຊາສາມ ຫຼື ມະໂນມະຍິດທິ ທີ່ພວກເຮົາຝຶກຢູ່ນີ້ກໍແມ່ນ ກໍມີເຫັນນັ້ນນີ້ ແຕ່ວ່າກໍໂດຍຄວາມ ກໍຄືບໍ່ກວ້າງອອກ ຄືອະພິນຍານະ ບໍ່ໄດ້ກວ້າງສ່ຳອະພິນຍາດອກ ອະພິນຍາຫົກ. ໝາຍເຖິງວ່າອະພິນຍາຫ້າ ກໍຄືບໍ່ທັນໄດ້ເຖິງອາສະວະຂະຍະຍານ ແຕ່ອະພິນຍາຫົກ ເລີຍເອີ້ນອາສະວະຂະຍະຍານ ເລີຍເອີ້ນອະພິນຍາຫົກ ອັນນີ້ຕ່າງຫາກ. ປະຕິສຳວິທາກໍມີຄວາມສາມາດເພີ່ມຂຶ້ນໄປອີກ. ວິຊາສາມ ຮູ້ເຫັນສະຫວັນນະລົກໄດ້ ແມ້ລະລຶກຊາດກໍໄດ້ບໍ່ມາກ. ອະພິນຍາຫົກກໍລະລຶກຊາດໄດ້ຕາມເຂດຕາມຂອບ. ປະຕິສຳວິທາກໍລະລຶກຊາດໄດ້ຕາມກຳລັງຂອງເຈົ້າຂອງ ຕາມເຂດຕາມຂອບ. ສ່ວນປະຕິສຳວິທາຍານໃຫຍ່ມີຢູ່ສີ່ອົງເທົ່ານັ້ນ ໃນສາສະໜາຂອງພະພຸດທະເຈົ້າແຕ່ລະອົງ ແຕ່ລະອົງ ມີແຄ່ສີ່ອົງ. ນອກນັ້ນໃຜຊິວ່າງໄດ້ກໍຊ່າງ ເກີດສະເພາະພ້ອມກັບພຸດທະເຈົ້ານັ້ນແຫຼະ ໝາຍເຖິງວ່າພະອົງມີຊີວິດຢູ່ ຜູ້ໄດ້ອະພິນຍາໃຫຍ່ ອັນນີ້ເປັນພິເສດແດ່ ລະລຶກຊາດໜຶ່ງອະສົງໄຂແສນກັບນະ ພະໂມກຄັນລາ ພະສາລີບຸດ ແລ້ວກໍພະນາງພິມພາ ແລ້ວກໍພະພັດທິຍະລຸຈີລິຍະ ມີສີ່ອົງເທົ່ານັ້ນ. ນອກນັ້ນໃຜຊິວ່າງໄດ້ກໍວ່າ. ນັ້ນຄືສ່ວນມາກກໍໄປທາງປະຕິສຳວິທາກັບອະພິນຍາຫົກ ແລ້ວກໍວິຊາສາມ. ສະນັ້ນບໍ່ຕ້ອງນ້ອຍໃຈດອກ ຜູ້ບໍ່ເຫັນຫຍັງກໍດີ. ອັນນັ້ນມັນເປັນກິ່ງກ້ານສາຂາ ຫຼືວ່າຂອງແຖມ ອັນພວກນິມິດນັ້ນນະ. ມັນກໍມີດີຢ່າງໜຶ່ງຢູ່ ແລ້ວກໍມີບໍ່ດີຢູ່ຢ່າງໜຶ່ງຄືກັນ. ຖ້າເຮົາໄປຫຼົງນິມິດ ເມົານິມິດ ບ້ານິມິດ ມັນກໍບໍ່ໄປບໍ່ມາ. ກໍໄປຄາຕັ້ງແຕ່ຊາດນັ້ນເປັນນັ້ນ ຊາດນີ້ເປັນນີ້ ເຄີຍມີຄວາມແຄ້ນກັບຜູ້ນັ້ນຜູ້ນີ້ກໍເປັນໄປ. ແທ້ທີ່ຈິງເປັນຫຍັງກໍຊ່າງໜ້າ ມັນກໍຍັງມາເກີດຢູ່ ມັນກໍຕາຍມາແລ້ວແຫຼະ ຖ້າຊາດນັ້ນ ແລ້ວຍັງມາເກີດຊາດນີ້ອີກຢູ່. ມີຊາດໜ້າອີກກໍຊິໄປເກີດອີກຢູ່ແມ. ເນຍ ຖ້າເອົານິມິດຕົວນີ້ຂຶ້ນມາເປັນເຄື່ອງສະເທືອນເຕືອນໃຈເຈົ້າຂອງເອງ ມັນກໍໄດ້ການລະ. ເຫັນຫຍັງບໍ່ເຫັນຫຍັງກໍຊ່າງໜ້າ ວ່າແຕ່ເຫັນຄວາມຄິດຂອງເຈົ້າຂອງໃນທາງຜິດ ຟ້າວດຶງຂຶ້ນມາປັບໂລດ. ຖ້າໃນທາງຖືກ ເສີມມັນເລີຍ ສຳມາທິດຖິເສີມເລີຍ ເປັນຈັ່ງຊັ້ນ. ຈັ່ງວ່າບໍ່ຕ້ອງນ້ອຍໃຈດອກ ຜູ້ບໍ່ເຫັນກໍເລີຍ ບັນລຸໄດ້ຄືກັນນັ້ນແຫຼະ. ແຕ່ວ່າເຫັນຄວາມຮູ້ສຶກເຈົ້າຂອງໃນຄວາມປ່ອຍວາງໄດ້ ເຂົາໄປເອົາກັນໝ່ອງຫັ້ນ ເອົາອາສະວະໂຕດຽວເບິດ. ນັ້ນຊິແບບໃດກໍຊ່າງບັດນີ້ ແບບໃດກໍຕາມ ໄປລົງຕົງອາສະວະ ລະອາລົມຄວາມຮູ້ສຶກທັງຫຼາຍທີ່ມີທີ່ກ່ຽວທີ່ຂ້ອງ ຈົນອາລົມຄວາມຮູ້ສຶກທີ່ມີທີ່ກ່ຽວທີ່ຂ້ອງໄມ່ມີ ເອີ້ນວ່າໄມ່ມີ. ຂອງທຸກຢ່າງມີຢູ່ໃນໂລກ ແຕ່ໄມ່ມີຄວາມຮູ້ສຶກວ່າມີວ່າເປັນໃນຄວາມຮູ້ສຶກໃນໃຈຂອງຜູ້ນັ້ນ. ນັ້ນແຫຼະ ເວົ້າໝ່ອງມັນສຸດພຸ້ນເດ້ນີ້. ວ່າ ບໍ່ແມ່ນເວົ້າສ່ຳໜຶ່ງເດ້ນີ້. ແຕ່ວ່າກໍມີຜົນດີຢູ່ ສຳລັບຜູ້ທີ່ເຫັນ ເວລາເຮົາເຈັບໄຂ້ໄດ້ປ່ວຍ ຄືເຮົາຕຽມໂຕເນຍ ແຕ່ວ່າເຮັດໃຫ້ມັນຄ່ອງເດ້. ເປັນໄອເປັນຫວັດໜ້ອຍໆກໍຊ່າງມັນ ຢ່າໄປເອົາເຊາະກັບມັນ ກັບອາການນັ້ນ. ເລີນໜ້ອຍໆກໍຊ່າງມັນ ກູຈັບພາບພະໂລດ ເຂົ້າໃຈບໍ່ລະ? ຈັບພາບພະເລີຍ ພຸ້ນສະຫວ່າງຈ້າຢູ່ຂ້າງບົນ ຢ່າໄປສົນໃຜ. ແມ່ນພາບພະຊິເລື່ອນໄປສີໃດກໍຊ່າງ ຢ່າໄປສົນໃຈວ່າສີນັ້ນສີນີ້ ເອົາໜ້າ ເຫັນໄວ້ກ່ອນ. ກໍຍັງດີ ດີກວ່າບໍ່ເຫັນຫຍັງ. ຜູ້ໄປເຫັນກໍເຫັນຄວາມຮູ້ສຶກ ເຂົ້າໃຈບໍ່ລະ? ນີ້ຄືຄວາມດີມັນໝ່ອງໜຶ່ງ. ມັນຊິມີໝ່ອງພັກຈິດ ມັນຊິເພີນກັບສິ່ງເຫຼົ່ານັ້ນ ແລະ ມັນສາມາດຂົ່ມຄວາມຮູ້ສຶກເຈັບປວດໄດ້. ໂຕນີ້ເຮັດໃຫ້ຊິນ ເຮັດບ່ອຍໆ ທຳໃຫ້ມາກ ແລ້ວມັນຊິເຂົ້າໃຈເອງດອກ. ລະງັບດັບເວທະນາໄດ້ນະ ເອີ້ນວ່າ ມັນກໍແລ້ວແຕ່ອຸປະນິໄສວາສະໜາຂອງຄົນແຕ່ລະຄົນນະ ບໍ່ໄດ້ຄືກັນດອກ. ເພິ່ນກໍວ່າອະລະຫັນມີຢູ່ສີ່ແບບ ສຸຂະວິປັດສະກະ ວິຊຊາສາມ ອະພິນຍາຫົກ ແລະ ປະຕິສຳພິທາ ສີ່ຢ່າງ. ລັກສະນະນັ້ນບໍ່ຕ້ອງນ້ອຍໃຈ ເຫັນບໍ່ເຫັນກໍຕາມ. ພະຍາສິນ ເຈົ້າກໍເຫັນຢູ່ ແຕ່ວ່າຕື່ນ ມີອຸປະນິໄສໄປຢູ່ ຫັງວອກແວກ ຮູ້ຈັກບໍ່ລະ? ຫັງວອກແວກ ເຫັນເຂົາກໍໃຫ້ເຫັນຢູ່ຊື່ໆເດ້ ບໍ່ໄດ້ໃຫ້ໄປປຸງແຕ່ງຈິດ. ບໍ່ໃຫ້ໄປປຸງແຕ່ງເລື່ອງນັ້ນເປັນຈັ່ງຊັ້ນ ເລື່ອງນີ້ເປັນຈັ່ງຊີ້ ມັນແມ່ນຫຍັງນໍ ກ່ຽວຂ້ອງອີ່ຫຍັງກັບກູນໍ ກໍເຫັນໄປໂລດນາ. ອອກມາແລ້ວມັນຍັງລະລຶກນຶກໄດ້ລະ ໂອ້ຍ ເກີດເປັນໃຫຍ່ເປັນນ້ອຍມາແຕ່ທາງໃດກໍຊ່າງເຖາະ. ກໍເກີດມາແລ້ວ ກໍຍັງຕາຍມາແລ້ວ ເກີດມາເທົ່າໃດກໍຕາຍຢູ່ເທົ່ານັ້ນ ເຫັນໄໝ? ນະ ກໍໄລ່ລົງມາ ຖ້າວ່າຮູ້ ຖ້າວ່າເກັ່ງ ກູຄືຍັງເກີດຢູ່ດຽວນີ້ຢູ່ ກໍຫຼືຊິຮູ້ອັນນີ້ໄປເກັ່ງເກີດຂ້າງໜ້າອີກບໍ? ນີ້ ເຕືອນເຈົ້າຂອງຢູ່ຊີ້ ບໍ່ເອົາກັບມຶງອີກລະ ນີ້ ເກີດເປັນຫຍັງກໍຕາຍຄືເກົ່າ ເປັນພະອິນພະພົມກໍເປັນມາເບິດແລ້ວ ສູ່ຄົນຢູ່ນີ້ແຫຼະ. ເປັນເທບເທວະດາ ເປັນພະອິນ ເປັນພະພົມ ເປັນມະຫາເສດຖີເຈົ້າຟ້າກະສັດ ເປັນມາເບິດແລ້ວ ໝູໝາກາໄກ່ຕົກນະລົກ ເປັນເປດຜີສຸລະກາຍ ເປັນມາເບິດແລ້ວ. ກໍຍັງຊິເອົາກັບມັນອີກຢູ່ບໍ່ເນາະ? ເອົາຢູ່ບໍ່ ຍາລົມ? ຄິດຮອດຕາຈຸ້ຍຢູ່. ໜ້ອຍໆກໍບໍ່ໄປດອກ ຊິວ່າ ກໍຍັງຕະຫຼາບໃດຍັງມີຄວາມຄິດເຖິງຜູ້ນັ້ນຜູ້ນີ້ຢູ່ນີ້ ໂດຍຄວາມຫ່ວງ ໂດຍຄວາມຮູ້ສຶກທີ່ມີອາລົມກ່ຽວຂ້ອງຢູ່ນະ. ເກີດຄືເກົ່າ ຮູ້ຈັກບໍ່ລະ? ຕ້ອງພະຍາຍາມມອງສິ່ງທີ່ທຸກ ເອົາດຶງເລື່ອງທີ່ເຈົ້າຂອງທຸກມາກໆ ມາປາບໃຈເຈົ້າຂອງ. ດຽວໂຕນີ້ມາກົບເກື່ອນມັນເດ້. ບໍ່ຊັ້ນມາເຫັນ ຖ້າຜູ້ໃດໄມ່ເຫັນທຸກ ຜູ້ນັ້ນກໍໄມ່ເຫັນທຳໂລດແຫຼ້ວ. ຕ້ອງມັນເຫັນທຸກອີ່ຫຼີເດ້ ມັນຈຶ່ງເຫັນ. ດຶງເຂົ້າມາທີ່ປະສົບການເຈົ້າຂອງນັ້ນແຫຼະ ບໍ່ດຶງຜູ້ໃດດອກ. ພາຍນອກພາຍໃນ ດຶງມາ. ພາຍໃນຄືໃຈຍຶດ ພາຍນອກຄືຮ່າງກາຍເຮົາໄປທຳການທຳງານໝ່ອງຫັ້ນໝ່ອງນີ້ ຈັກວ່າລະ. ເພາະວ່າຫຍັງ? ຂ້ອຍຢາກໄດ້ເນາະ ໄດ້ອົດໄດ້ທົນເຂົາດ່າເຂົາວ່າແນວນັ້ນແນວນີ້ ເປັນເບິດເອົາໂລດ. ນັ້ນແຫຼະ ໄດ້ອົດເດ້. ເພາະວ່າຫຍັງ? ຢ້ານບໍ່ມີຄວາມສຸກ ຢ້ານບໍ່ໄດ້ເງິນນັ້ນເອງເນາະ. ເປັນລັກສະນະນັ້ນນີ້. ຄວາມມີຕົວຕົນກໍເປັນຈັ່ງຊັ້ນແຫຼະ ຍຶດ ຄວາມຍຶດ ບໍ່ໄດ້ຍຶດອີ່ຫຍັງລະ ອາລົມນັ້ນແຫຼະ ຊິຍຶດຫຍັງ? ອາສະວະນັ້ນແຫຼະ ຍຶດ. ຄຳວ່າອາສະວະກໍຄືອາລົມເດີ ຍຶດອາລົມທີ່ຂ້ອງຢູ່ກ່ຽວຢູ່ ກໍເລີຍວ່າໂຕຕົນກໍຖືກ ອາສະວະກໍຖືກ ອາລົມກໍຖືກ ພາສາຊື່ມັນຊື່ໆ ອັນນີ້. ນັ້ນແຫຼະ ຈຶ່ງວ່າພະຍາຍາມນຶກເຖິງສິ່ງທີ່ມັນເຮັດໃຫ້ເຮົາເຈັບປວດ ເຮັດໃຫ້ເຮົາທຸກ ເຮັດໃຫ້ເຮົາຂະເຢັດເຂັດຂະຫຍາດໃຫ້ໄດ້ນະ ແລ້ວມັນຊິຄ່ອຍໆວາງປ່ອຍອອກດອກນາ. ຜູ້ໃດຍຶດກັບສິ່ງໃດກໍທຸກກັບສິ່ງນັ້ນລະ ເປັນຈັ່ງຊັ້ນ. ແລ້ວໃນການທີ່ພິຈາລະນາຢູ່ຫັ້ນ ຄຳວ່າປ່ອຍວາງເປັນຈັ່ງໃດ? ເຮັດໄປເຖາະ ມັນເຜີໄປເອງດອກນາ ປ່ອຍວາງນັ້ນລະ ຢາກວ່າລະ ຕ້ອງຢ່າງນັ້ນ ຕ້ອງຢ່າງນີ້ ເຊີນມຶງເຖາະ ພາສາເວົ້າ ພີ້ ຄວາມຮູ້ສຶກແທ້ໆ ພີ້. ສັງເກດງ່າຍໆ ເວລາຜູ້ນັ້ນມາເວົ້າຍົກຍ້ອງອັນນັ້ນອັນນີ້ໃຫ້ຟັງ ມັນບໍ່ມີຄວາມຮູ້ສຶກອີ່ຫຍັງນຳເລີຍເດ້ ບໍ່ຍິນດີຍິນຮ້າຍອີ່ຫຍັງນຳເລີຍ ມັນຊື່ໆຢູ່ ເອີ ອາໄປຊື່ໆ ເວົ້າດູຫຼາຍກໍໜີແມ່ມຶງໜີເຖາະ ກູຄ້ານເວົ້ານຳຊັ້ນ. ແຕ່ວ່າບໍ່ໄດ້ມີຄວາມຮູ້ສຶກຫຍັງ ຄືມັນບໍ່ມີປະໂຫຍດໂດຍທຳ ມັນບໍ່ມີປະໂຫຍດໃນທາງການພົ້ນທຸກ. ໂອ້ຍ ເວົ້າດູແທ້ ອັນນີ້ກໍເດີເອີອ້າງໜີໄປໂລດ ທາງນີ້ບໍ່ໄດ້ ນັ້ນແຫຼະ ຍິ່ງລົດອັດຕາຕົວຕົນ ຄຳວ່າປ່ອຍວາງມັນກໍຢູ່ໃນການລົດອັດຕາຕົວຕົນນັ້ນແຫຼະ. ທີນີ້ເຮັດອີ່ຫຍັງ ອັນໃດມັນມີປະໂຫຍດເຮັດເຖາະ ນັ້ນ. ເຮົາທຽບເອົາພາສາໂລກໆວ່າ ລົດໂຕລົງມາຮັບໃຊ້ສິ່ງທີ່ເປັນສາທາລະນະປະໂຫຍດ. ຖ້າເຮົາບໍ່ທັນໄດ້ພົ້ນ ເຮົາພະຍາຍາມລົດຂອງເຮົາຢູ່ ຖ້າເຮົາບໍ່ທັນພົ້ນ ຄວາມໄດ້ອີ່ຫຍັງມາງ່າຍໆ ກໍເພາະວ່າເກີດຈາກສິ່ງທີ່ເຈົ້າຂອງທຳເອງເດີ ບໍ່ໄດ້ແມ່ນເກີດຜູ້ໃດເຮັດໃຫ້ເດ້. ຂີ້ຄ້ານກໍບໍ່ໄດ້ຫຍັງ ຂະຫຍັນ ແລ້ວກໍມີໃຈໃນການສະຫຼະອອກແທ້ໆເລີຍ ແບບບໍ່ມີຄວາມກະມິດກະມີນິດໜ້ອຍ ບໍ່ມີ ເຫັນຜູ້ໃດມາກະຊ່າງ ລວຍກະຕາມ ທຸກກະຕາມ ຢາກໃຫ້ກິນ ຢາກໃຫ້ໄດ້ ຢາກໃຫ້ຢູ່ດີມີສຸກ ໃນຫົວໃຈນີ້ບໍ່ຢາກໃຫ້ຜູ້ໃດເຈັບປວດຈັກຄົນ ບໍ່ຢາກໃຫ້ຜູ້ໃດພັດພາກຈັກຄົນ ບໍ່ໄດ້ຢາກໃຫ້ຜູ້ໃດທີ່ວ່າທຸກທໍລະມານແມ້ໜ້ອຍໜຶ່ງກໍບໍ່ມີ. ທີ່ສຸດທ້າຍແລ້ວ ໃນຫົວໃຈນີ້ ບໍ່ວ່າຄົນ ບໍ່ວ່າສັດ ຕາຍຍາມໃດ ຂໍໃຫ້ພວກເຈົ້າໄປນິບພານຕະຫຼອດເຖີດ. ມີແຕ່ຄິດສ່ຳນີ້ໜຶ່ງເລີຍ ບໍ່ໄດ້ຄິດອີ່ຫຍັງອີກ. ຄິດແຕ່ວ່າທຸກຄົນຕາຍຍາມໃດ ຂໍໃຫ້ໄປນິບພານທັງເບິດເຖີດ. ມັນສຸດຢູ່ໝ່ອງນີ້ໜຶ່ງຫັ້ນນະ. ມັນຄືບໍ່ເຫັນ ມັນຄືບໍ່ເຫັນນັ້ນນະ. ບໍ່ໄດ້ເຫຼືອໃຈເດ້ ແຕ່ວ່າເຫຼືອໂຕນ. ຈັ່ງຊັ້ນລະ ໄປ ພໍເມືອ.